ରେ ମା, ମକର କି କାରଣ ସଖୀ ସଜନୀ ଲୋ। ମକର କି କାରଣେ ବିଜେ କଲ। ମକର ଲୋ, କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, କେନ୍ତା ଆଜି ଏତ୍କି ନିଶା ରାତି ପଲେଇ ଆସ୍ଲ ବୋଲୁଛେଁ। କେବେ ନାଇଁ କାଲେ ନାଇଁ, କେନ୍ତା ଏତେ ନିଶା ରାତି ଆସ୍ଲ ବୋଲୁଛନ୍। ମାମୁଁ, ହେଟା ଆମର ଟାଇମ୍ ଟେବୁଲ ଜାନୁଛନ୍? ହେନ୍ତା ନାଇଁ ନ ମକର। କେନ୍ତା ସେ? ଆସବାଟା ଆଉଥିଲୁ ବଢେ ପୁନୁ। କାଁ କରବ ଆଜ୍ ବଲବା କେ? ଆମର ଆଡେ ନି କହନ। ଦଲି ଦେଲା ଯେ, ଦଲି ଦେଲା ଯେ, 12 ବଜେ ତକ୍ ଆସବାର୍ ଲାଗି ଲେଟ୍ ହେଇଗଲା। ଏଇଟା ହେଥି ଲାଗି। ହେଲେ ଗୁଟେ କଥା କାଣା ଜାନିଛ? କାଣା ଲୋ? ବର୍ଷା ହେଇଗଲା। ବର୍ଷା ହେଲା। ସତେ ଲୋ ଭାଇ। ସତେ ଲୋ। ଆର୍ ଚାରି ଦିଗୁ ମେଘ ଧରିଛେ, ହେଲେ କାହିଁ ଆଇଲ ଦୁତି ମା? ହେଲେ ଚାରି ଦିଗୁ ମେଘ ଧରିଛେ, ହେଲେ କାହିଁ ଆଇଲ ଦୁତି ମା? ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼ ଆର୍ ବିଜଲି ଟିକି ଟିକି। ମାରେ, ଯେନ୍ ବିଜଲି ମାରୁଥିଲା ଯେ ନାଇଁ କହନ ମାମୁଁ, ଆର୍ କେତେ ଡରି ଯାଉଛୁ। ସତେ ଲୋ ଭାଇ। ସତେ ଲୋ। ଆର୍ ଚାରି ଦିଗୁ ମେଘ ଧରିଛେ, କାହିଁ ଆଇଲ ଦୁତି ମା? ଆର୍ ଚାରି ଦିଗୁ ମେଘ ଧରିଛେ, କାହିଁ ଆଇଲ ଦୁତି ମା? ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। କାଣା ହେଇଥିଲା ଜାନିଛ? କାଣା ଲୋ? କହିଦେମି ତ। ହଁ, ହଁ। ଆର୍ ଗଲା ରାତି ମୁଇଁ ସ୍ୱପ୍ନେ ଥିଲି ତମକୁ ଭାବି କରି, ମକର ଲୋ ତମକୁ ଭାବି କରି। ଆର୍ ତମକୁ ଦେଖି ଭଇଲ ମକର ପେଟ୍ ଯାଉଛେ ପୁରି, ଆର୍ ତମକୁ ଦେଖି ଭଇଲ ମକର ପେଟ୍ ଯାଉଛେ ପୁରି। ଆର୍ ଗଲା ରାତି ମୁଇଁ ସ୍ୱପ୍ନେ ଥିଲି ତମକୁ ଭାବି କରି, ମକର ଲୋ ତମକୁ ଭାବି କରି। ଆର୍ ତମକୁ ଦେଖି ଭଇଲ ମକର ପେଟ୍ ଯାଉଛେ ପୁରି, ଆର୍ ତମକୁ ଦେଖି ଭଇଲ ମକର ପେଟ୍ ଯାଉଛେ ପୁରି। ହେଲେ ଗୁଟେ କଥା, କାଁ କଥା ଜାନିଛ? କାଁ କଥା? ତମକୁ ଭାବି କରି ମୁଇଁ ଦେଖିନି ଯେତେବେଳେ, ହଁ, ସପନ ଥି, ହଁ, ମୋର ପେଟ୍ ପୁରି ଗଲା ଏନ୍ତା ଲାଗୁଛେ। ମାମୁଁ। ଓ! ସପନ ଥି ଦେଖଲେ ଯାହା, ଇହାଦେ ରିଏଲି ଥି ବି ଦେଖଲେ ତା। ନା, ପୁତା। ହେଟା ପରେ କହେସନ୍, ହଁ, ଯାହାକୁ କରୁଥିଲି ଲୟେ, ହଁ, ସେ ଆସି ହୋଇଲା ଉଦୟେ। ସତେ କା? ଆଜି ତୁମର ଦୁଆର କେ ମୁଇଁ ପଲେଇ ଆଇଛେଁ, ଯେହେତୁ ସପନ ଥି ଦେଖିଥିଲ। ନାଇଁ ତ ଗୋ। ହଁ, ହଁ। ଆର୍ ଗଲା ରାତି ମୁଇଁ ସ୍ୱପ୍ନେ ଥିଲି ତମକୁ ଭାବି କରି, ମକର ଲୋ ତମକୁ ଭାବି କରି। ଆର୍ ତମକୁ ଦେଖି ଭଇଲ ମକର ପେଟ୍ ଯାଉଛେ ପୁରି, ଆର୍ ତମକୁ ଦେଖି ଭଇଲ ମକର ପେଟ୍ ଯାଉଛେ ପୁରି। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ମା। ଆର୍ ତୁମର ଆମର ଭାବର ବନ୍ଧନ କେବେ ନାଇଁ ଯାଉ ତୁଟି ମା। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଟିକି ଟିକି। ସତରେ ଭାଇ, କେଡ଼େ କାମ ଥି ଆସଲ ଯେ ମତେ ଖୁଲେ ଖୁଲା କରି କହ ରେ। ଏ ମା, ଶୁନିଆ ଗୋ ମାମୁ। କେଡ଼େ କାମ ଥି ଆଇଛା? ଖୁଲି ଖୁଲା କରି କହ ବୋଲଛନ୍। ଏ ମା, ଭିତରକେ ଯ, ଖୁଲି ଖୁଲା କର, ଚିନ୍ତା କାହା କହିହେବ। ହାଁ? ଓଏ, ତତେ ଏନ୍ତାଟା ଖୁଲବେ ଲେଗା। ତତେ କାଣା ଖୁଲବେ ନି ଯେ? ଭିତରକେ ଯିବ, ସେଜରେ ବସବ, ଅଚିନ୍ତା ଦୁଃଖ ସୁଖର ପଦେ ହେବ, ମା ମନର କଥା ଖୁଲି କରି କୁହା କୁହି ହେବ। ମୁଇଁ ତମକୁ କପଡ଼ା ଲତା ଖୁଲା ବୋଲଛେଁ ଭାଇ। ତୋର କଥା ଟିକେ ହେନ୍ତା ଯାଏସି, ପଛେ ନୁନ୍ ଲଗାଲାଟା ସଲକେଇ ଦେସୁ। ଯେ ମକରା, ହେନ୍ତା ରେ। କେନ୍ତା ସେ? ମୁଇଁ କେଡ଼େ କାମେ ଆଇଛେଁ ଜାନିଛ? କେଡ଼େ କାମେ ଆସିଛ? ନି କହେ, ଗାଲି ନି ହେବ। ମା ଗୋ, ମିତା ମାର ସାତ ଲୁକୁକେ ଗାଲି ହେସନ୍ କା? ସତେ ନି ହ? ନାଇଁ, ନାଇଁ। ବିଲକୁଲ ନି। ନାଇଁ ଲୋ। କହିଦେମି ଗୋ ମାମୁ। କହ, କହ। କହିଦେଉଛେଁ। ମା ଦୁତିକା ବୋଇଲେ ଶୁଣଲ ସହି, ଏ ମୁଇଁ ଗୁପତ କଥା ଏ କହିବି ମୁଇଁ। ଏ ଗୁପତ କଥା ବୋଇଲେ କୋଳେ କୋଳେ କହ ଭାଇ, ଆମ ନୁନି ଜାନେ ତାକୁ ତ ତାକେ କହିଦେସ। କିଛି ନାଇଁ, ନାଇଁ ଡର। ସତେ। ଏ, ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାଲି। ହଏ, ହଏ। ଓହୋ। ମତେ ପେସିଛନ୍ତି ନନ୍ଦ ନନ୍ଦନ। ହଁ, ହଁ। ତୁମ ଠାରେ ତାଙ୍କର ବୋଲିଛି ମନ ଯେ ସେ ତ ପୁରୁଷରେ। ହ୍ୟାଲୋ। ହଁ। ନା ଗୋ ନାନୀ। କାଁସେ ନା ହେଲା କଥାବାର୍ତ୍ତା ମାନେ କହୁଛ? ଏ ମା, ଘଇତା ଖାଇ ବଲ ଯେ ହାତୁ ଗଲେ ଲାଖ ଆର୍ ସକାଲୁ ଫେର୍ କେନେ ଗୁଟେ ଦେଖ। ମୁଇଁ ମୋର୍ ନାନୀର୍ ଗୁଟେ ନ ଭାଇ। ମୋର୍ ନାନୀ ମତେ ଖୁଆସି, ମୋର୍ ନାନୀ ଫେର୍ ପିଆସି, ନା ଗୋ ନାନୀ? ଯେ ମୋର୍ ଭାଇର୍ ବାପ୍ ଦେଖ କହିଦେସି, ତାକେ ପାନ୍ ପିଇବି, ପାନ୍ ପିଇବି, ବସ୍ତି ସାରା ଲାଗ୍ସି। ନା ଗୋ ନାନୀ, ହଁ। ମୁଇଁ ହେନ୍ତା ନାଇଁ ବଲ। ମତେ କେନ୍ତା ଫେର୍ ସୁଆସୁ ଗୋ? ହାଁ? ଯେ ଏଇଟା ଭଲ୍ ନାଇଁ ଲାଗୁଛି? ନାଇଁ, ନାଇଁ। ଏ ମା, ବାହାର୍ ପଡ଼ିଲେ କାଣା ଭଲ୍ ଲାଗବା? ଆଗୋ ଆଜି ଶ୍ରୀହରିର ସଙ୍ଗେ ବିହାରୀ ବରଙ୍ଗେ ରାଧିକେ ଲୋ ମକର। ସୈରେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ହ୍ୟାଲୋ, ଭାଇ, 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 ହାତ ଯୋଡ଼ି ଭାଇ, ଖାଇଲେ ହେଲା, କହିବ ଯାବା। ମୁଇଁ ଯେ କାଁ କଥା କହିବି କାଁ ଗା, ବଲି କରି କେତେ। ନାଇଁ, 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 କାଁ ବୋଇଲେ? କାଁ ବୋଇଲେ? ହଁ। ନା ହେଲା କଥାବାର୍ତ୍ତା ମାନେ କହୁଛନ୍। କାଁ ବୋଇଲେ ଯେ ପୁତେ? କାଁ ବୋଲୁଛନ୍? ଏ ମା ରାଧିକା ବୋଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ତନ୍ତେ ମାନ୍ୟ ଭଣଜା। ଶ୍ରୀକୃଷ୍ଣ ତନ୍ତେ ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁଁ ପାଇଲ ଜାଣି ନ ଆଉ ଏ ବାଣୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଇ ମୋର ମନ୍ଦିରୁ ଯାଏ ହିଁ ଛଡ଼ି ରେ ଭାଇ ଭାଇ। କାଁ ବୋଲସି? ବାଞ୍ଜା। ଶୁଭା। ଗଞ୍ଜା। ଗଞ୍ଜା? ଗଞ୍ଜା ଗୋ। ଗଞ୍ଜା ବଲଛୁ କାଏ? ତମର କାନ୍ ନାଇଁ ଶୁଭା। ନାଇଁ ନା, ବୁଢ଼ା ବୁଢ଼ୀ ହେଲି ନା, ଦୁଇଟା ମାହେ କି ଛଅଟା ମାହେ। ଭଞ୍ଜା ବଲସି ସେ ତାଙ୍କୁ। ଭଞ୍ଜା? ହୁଁ। ମା ଗୋ, ହେଟା ତ ବଢ଼ିଆ ହେବା। ଏ ମା, ଚଲା, ଚଲା, ଚଲା। ମାମୁଁ ଗୋ, ଚଲବାରଟା ଯଦି ହେଇଥିତା ବଏଲେ, ମୁଇଁ କାଁ ଯେ ଏତେ ରାଗ ରିସ୍ମି ହେତି କହ ତ? ନି ଚଲବା। ନାଇଁ ଚଲି, ଗୁଟେ ମାଇନ୍ ଧାଇନ୍ ବୋଲି ଗୁଟେ କଥାଟେ ଥିସି ଗୋ ପିଲା। ଅଲଗା ବି ଯଦି କିଏ ହେଇଥିତା ବଏଲେ ସେଟା ଭଲ୍ ଚଲିଥିତା। ବୁଆ, ହେ ରୋଡେ କେନ୍ତା ସେ ଲୁଲର ଗାଡ଼ି ଚଲୁଛେ? ରୋଡ ମାନକୁ ନାଇଁ ଚଲବା କା ଗାଡ଼ି? ଏ ମା, ହେଟା ବି ପୁତା ଚଲା। ନାଇଁ ହେଇପାରେ। ଓ, ନାଇଁ ହେଇପାରେ ବଲସି, କେନ୍ତା କେନ୍ତା ଜିନିଷ ମାନେ ଚଲୁଛେ, ଇଏ ହଉଛେ, ଇ ବହୁତ ଉଲ୍ଟା ନାଇଁ ହଉଛେ, ହଁ। ଚଲୋ ଭାଇ, ଖାଇ କେନ୍ତା କରି ହେବା ତା କହ ତ। ସେ ତାଙ୍କୁ ତ ମାନ୍ୟରେ ମୁଇଁ ଭଞ୍ଜା ବଲସି, ହେଲେ ଆର୍ ଗୁଟେ ବି କଥା, ମୋର୍ ବି ତ ଘର ସଂସାର ଅଛେ, ମୋର୍ ବି ତ ମୁନଷ ଅଛନ୍, ସକାଲ ପାଇଲେ ଆସନ୍ ଘରକେ। ଆର୍ କେନ୍ତା କରି ହେବା? ଆମ ନନୀ ଯଦି କଥାବାର୍ତ୍ତା ମାନେ ଯଦି ସୁର୍ ପାଇବେ ବଏଲେ, ତାକର ଦାଦାକେ କହିଦେଲେ କେନ୍ତା କରମି ମୁଇଁ କହ ତ? ମାମୁଁ। ବିହା ହେଇକରି 20 ବଛର ହେଲାନ, ଛୁଆ ନାଇଁ କି ପିଲା ନାଇଁ। ରଙ୍ଗ ଟେକା ଥାଇକରି ଭୁର୍ ଭୁସ୍, କିଏ ପଚରଉଛେ, କିଏ ଉଚରଉଛେ। ସତେ କେ? ଏ ମା, ଏ ଯା ସୁଖେ ରହବୁ, ବାବୁର କିଛି ଅସୁବିଧା ନାଇଁ ନ, ଖାଲି ଏନ୍ତା କରି ହାତ ଟେକି ଦେଲେ ଅଚିନ୍ତା ଛୁଆ। ମାମୁଁ, ହେତିରି କଥାରେ ଅଛେ, ହଁ। କୁକୁରା ଖାଇବ ଗଞ୍ଜା, ଆର୍ ଘଏଁତା କରବ ଭଞ୍ଜା। କୁକୁରା ଖାଇବ ପୁଇ, ଆର୍ କନିଆ ରଖବ ମାଇ। ଏ ରେ କଣ ଭୁଷ୍ଟି ବରା ଭାଇ ଖାଇ, ମସେ ଖାଲି ବି ଗୁଡ଼ା ସରି ନାଇଁ ପାରିବା। ବାମନ ପଏତା, ଆର୍ ତୋର ଭଞ୍ଜାକେ ବଲ ଘଏତା। ମୁକ୍ତି ହେବୁ। ଏ ମା, କେତେ ସଂସାର କରବୁ ନାଇଁ କେଁ? ଭଞ୍ଜା ବଛରା ଯଦି ଅଶାନ୍ତି ହେବେ ବେଲେ କେତେ ରୁଖ ଦୁଖ ପଡସି, କେତେ ଦୁଃଖ ହେସି, କେତେ ନିହେଲାଟା ମାନେ ହେସି। ନା ଗୋ। ଆର୍ କାହେସି? ଭଞ୍ଜା ଯଦି ଶାନ୍ତି ଅଛନ୍, ମା ଗୋ, ହେନଟା ହେନେ ଥି ଦେଲେ ଟଚ୍। ହେଲେ ଭାଇ ଖାଇ ଗୁଟେ କଥା। ତମକୁ ଯଦି ଏତେ ବାଧୁଛେ ବଏଲେ, ତମେ ଯାଇଥିଲେ ନାଇଁ ହେଇଥିତା? କାହାକେ? ମା ଗୋ, ମୁଇଁ ଯାଇଥିତି। ହେ ପିଲା ତ ମତେ ମନ ନି କଲା ନା ଗୋ, ରିଣ୍ଟୁର ବାପା। ସତେ କାଁ? ତମେ ନାଇଁ ଯାଅ? ନାଇଁ। ସତେ ନାଇଁ ଯାଅ? ସତେ ନାଇଁ। ଆରେ ଫିରି ଯା ରେ ମୋର ନବ ଛଇଲା, ସେ ରଙ୍ଗାଧରର କଥା ରେ ଶୁଣି ମୋର ମଥା। ହେଲେ ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ମାମୁଁକୁ କେନ୍ତା ଲାଗୁଛେ ମତେ ଜାନିଛ? ଆଁ? ରଥ ଚକ ପ୍ରେମର ଘୁରି ଉଠିଲା ରେ। ଫିରି ଯା ରେ ମୋ ନବ ଛଇଲା ରେ, ନବ ଛଇଲା। ଫିରି ଯା ରେ ମୋର ନବ ଛଇଲା। ରଙ୍ଗାଧରର କଥାରେ ଶୁଣି ମୋର ମଥା। ରଥ ଚକ ପ୍ରେମର ଘୁରି ଉଠିଲା ରେ। ଫିରି ଯା ରେ ମୋ ନବ ଛଇଲା ରେ, ନବ ଛଇଲା। ଏ ବକରା। ଖାଇ, ଖାଇ। ନାକ ସାପ ପାଖରୁ ଫଁ କରୁଛେ, ଟିକେ ଛିଁ ଦେଲେ ମା। ହଁ। ତମର କଥାବାର୍ତ୍ତା ମୁଇଁ ଯେତେବେଲେ ଶୁନଲି ନ, ହଁ। ମତେ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗ୍ସି? ଆଁ? ଆଁ? ଆର୍ ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ କିରିତି ମୋର କାହୁଁ ଶିଖିଲା। ଭାଇ, ଭାଇ, ତମେ କଥାବାର୍ତ୍ତା। ସେ ପିଲା ତ ମୁଇଁ କାନି ଦେଖିଥିନି। କାଁ ବୋଲି? ଯମୁନା ଘାଟରେ ଯେ। ହଁ। ମୁଠାଏ ରେଡ଼େ ହାତ ଗୋଡ଼ ମାନେ ହେଇଥିଲା। କାଲି ଦେଖିଥିଲ? ହଁ। କାଣା ସେଟା? କାଲି ଦେଖିଛେ। ପିଲାକେ ପରେ କାଲି ଦେଖିଛେ ଯେ ମୁଠା ଏଡ଼େ ପରେ ହାତ ଗୋଡ଼ ହେଇଥିଲା। ମା ଗୋ। ମୁଠା ଏଡ଼େ ହାତ ଗୁଟେ କରି ଏଡ଼େଟେ ହେଇଥିଲେ। ମୁଇଁ ଆଜ୍ ବେଲବୁଡ଼ାକେ ଯାଇଥିନି। ପିଲାକେ ଦେଖିଦେନି ଯେ ମୁଇଁ ଚିହ୍ନା ନି ପାନି। କେଡ଼େ ହେଇଛେ ହୋ? ପିଲା ତ ଗଗ ଖା। ସତେ କାଁ? ଗଗ ଖା। ଗଗ ଖା। ବୋଇଲେ ସେଟା କାଣା? ଗଖା ହେଲାନ ଯାବତ ଗୋଗ ଖା। ମୁଇଁ କାଁ ଜାନିଛେଁ ହେଟା? ମୁଇଁ ଗୋଗ ଖା ବୋଲଛେ। ସତ କାଁ? ହେଲେ ମକର ଲୋ, ଆର୍ ଶ୍ୟାମ ଏ କିରିତି ମୋର କାହୁଁ ଶିଖିଲା? ଶ୍ୟାମ ଏ କିରିତି ମୋର କାହୁଁ ଶିଖିଲା ରେ? ଫିରି ଯା ରେ ମୋର ନବ ଚକିଲା ରେ, ନବ ଚକିଲା। ଭାଇ, ଭାଇ। ବହୁ? ହେ, ମୋର୍ ଗେଙ୍ଗ୍କେ ଲେପେଇ ଦେଲୁ ଯେ, ତୋର୍ ବୁଆର୍ ଠାନେ ଧାନ୍ ଶୁଖାବି। ଆରେ ଭାଇ, ଖାଇ। ଏ ମାତୁଲ ଅଛେ ମନ୍ ନେ, ସଲକାବୁ। ଖାଲି ଗେଞ୍ଜା ଗେଞ୍ଜା ପିଟୁଛେ ନା, ଗେଞ୍ଜା ଗେଞ୍ଜା ପିଟୁଛେ ନା। ଖୁରି ଗିନା ନି ଦେଖା ପାଇଲୁ? କାଁ କରିବୁ ରେ, ହେ ଖୁରି ଗିନାଟା ବାଜଲା ତ। ସବୁବେଲେ ଯେନ୍ ପରର କଥାବାର୍ତ୍ତା ନ ଯେନ୍ ରହିଛୁ, ହେଥିଲାଗି ଯେତେ କମାଲା ଖୁଟାଲେ ବି ନାଇଁ ଅଟବାର୍, ସବୁ ନିଜରି ପଜରି ଯାଉଛି। ଏ, ଆର୍ ତୋରଟା ବୋଲେ ମା ଗୋ, ହେଟା କାଟର ବୋଲେ ସବୁ ଦୁଇ ତିନିଟା। ନା ଗୋ। ହେ ବିଲ୍ଡିଂ କାଟର ବୋଲେ ସବୁ। ହେଲେ ମକର ଲୋ। ତାପରେ ଫେର୍ କାଣା ହେଇଛି ଜାନିଛ? ଆର୍ ପର ପ୍ରୀତିଟି ଅବଖ୍ୟାତ, ପ୍ରାଣେ ଡର ମୋର ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମୋର ଲାଗେ ସଙ୍ଗାତ। ପର ପ୍ରୀତିଟି ଅବଖ୍ୟାତ, ପ୍ରାଣେ ଡର ମୋର ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମୋର ଲାଗେ ସଙ୍ଗାତ। ନି ଗଲେ ହେ ପିଲା ମରମି ବୋଲତେ ନା ଗୋ। ମୁଡ଼ିଆ ବାଜେ, ଯୋ। ନାଇଁ ପାରେ। ଯଦି ନି ଯିବ ହେ ପିଲା ନିଶ୍ୱାସ ପଡ଼ବା। ଏ ନା ଗୋ, ତତେ କିଛି ନି ଲାଗବାର କେଁ? ହେ ପିଲା ମରମି। ନା ଲାଗବା ମତେ, ମୋର କାଚା ନା ଯାଉଛି। କାଁ କରର ମା, ଜମି ନି ପଡ଼ିଆ। ତମକୁ ଯଦି ହେତେ ବାଧୁଛେ ବୋଲେ ତମେ ହେଲା ଯାଇକରି ରହି ଦିଅ ନାଇଁ। ଆମକୁ ନି ବଏଲା। ଯଦି ନି ଯିବ ବେଲେ, ହେ ପିଲା ମରମି ବୋଲତେ। କାଁ ବୋଇଲେ? କାଁ ବୋଇଲେ ମରମି ବୋଲତେ ନି? କାଁ ବୋଇଲେ ସେମାନେ? ଆଁ? କାଁ ବୋଲୁଥିଲେ? ହେ ମୋର୍ ମାଇକେ ନାଇଁ ଆନିଦେବ ବୋଲେ ମରମି ବୋଲତେ। ମରମି ବୋଲୁଥିଲେ? ହଁ। କେନ୍ତା କରି ସେଟା ମରମି? କେନ୍ତାର ମରମି ବୋଲେ? ମା ଗୋ, ବିଷ ଖାଇମି ବୋଲେ। ବିଷ ଖାଇମି ବୋଲେ? ହଁ। ବିଷ ନାଇଁ ଖୁଏ କରବ। କେନ୍ତା? ବିଷ ଖାଇଲେ ଟଟି ରେଗ ରେଗେ କରି ମୁଡ଼ା ମୁଡ଼ା ହେଇ ଫେପେଲ ବାହାରସି। ଇ ମା, ହେନ୍ତା କେଁ? ଯେ ଉଚକି ହେମି ବଏଲା। ହଁ, ହଁ। ହେଲେ ମକର ଲୋ, ଆର୍ ପର ପ୍ରୀତିଟି ଅବଖ୍ୟାତ, ପ୍ରାଣେ ଡର ମୋର ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମୋର ଲାଗେ ସଙ୍ଗାତ। କହିଲେ କିଏ ବା ତୁଇ ମୋର୍ ଘରୁ ପଲା। ନାଇଁ ଯା, ଯା। କହିଲେ କିଏ ବା ତୁଇ ମୋର୍ ଘରୁ ପଲା ରେ। ଫିରି ଯା ରେ ମନ ବଛାଇଲା ରେ, ମୋର୍ ବୁସ୍କି ବଢ଼ା। ମୁଇଁ ଟିକେ ଭୁର୍ତା ଆସେ ତ କେନ୍ତା ହେବା ଯେ? ଏ ମା, ଭୁର୍ତା ଚୁରା ଭୁଜା ଯେ ଗୁତରାବୁ। ସତେ? ମୋର୍ ମକର ମାନସନ୍ ମୋର୍ କଥା, କେତେ ହସି ଗେସନ୍, ଖୁଲି ଖୁଲି କରି କହେସନ୍। ମୁଇଁ ଟିକେ ଦେଖସି। ଏ ମା, ହେତାକେ କହିଦେ ରସ ପଞ୍ଚକର କଥା ଯେ ମାନବା। ନାଇଁ, ନାଇଁ। କାଁ ହେଲା ନାଇଁ ବସୁ? ଯାହା ହେଲେ ବି ନାଇଁ ପାରେ, ମରି ଯାଉ ନାଇଁ, ସେ ପିଲା ମୋର୍ କାଞ୍ଚନ ନା ଯାଉଛି। ଏ ମା। ଏ ମା, ମରି ଯାଉ ବସି, ତମର ସବୁ ଯିବା ମଲେ। ମେନ୍ତା ଗୁଟେ ତ ପଲାବା ଘରର ସେ ଆଡ଼କି ସରେଇ। ନା ଗୋ। ହଁ। ସରେଇ ଯୋଉ ଯୋଉ ନାଇଁ, ତାକର ଲାଖ ଯିବା। ମକର ଲୋ, ତମକୁ ସତେ ସେ ପିଲା କହିଛନ୍? ତମକୁ ଯଦି ସତେ ସେ ପିଲା କହିଛନ୍ ବୋଲେ, ସେ ପିଲାକେ ଯ ଆକ୍ଚୁଆଲି କହିଦେବ ଯେ ସେମାନେ ଯଦି ନିଜେ ଆସବେ ବୋଲେ ତାପରେ ମୁଇଁ ବିଶ୍ୱାସ କରମି। ସତେ କହିଛନ୍ କି ମିଛେ କହିଛନ୍ ବୋଲି ପଚରାମି। ଦେଖଲୁ କାଣା? ଦେଖଲୁ? ମୁଇଁ ଜାନିଛେଁ, ତମର ନାରୀ ମାନଙ୍କର ମଝି ଗୁଟେ ନାଇଁ। କେନ୍ତା ହେଲା? ହେଁ? ଆର୍ ତମେ ଏନେ ମତେ ଯେତେ କହେଲେ ବି ମୁଇଁ ନାଇଁ ଜାନ। କହିଦେବ ଯେ ସେ ପିଲାକେ, ନିଜେ ଆସବେ ବୋଲେ ତାପରେ ବିଶ୍ୱାସ କରମି, ସତେ କହିଛନ୍ କି ମିଛେ କହିଛନ୍। ଗୋ। କାଁ ବୋଲି କହେମି ଲୋ? ତମର ମାଇ ନାଇଁ ବୋଲେ ଗୋ ବା। ଆର୍ କେନ୍ତା କରବ ଯେ, ତମର ବୁଦ୍ଧି ବିଚାର ତୁମେ ପରେ ନିଜେ କର ବୋଲବ ଯ। ସତେ କେଁ? ହୁଁ। ଯୋ ପଡ଼ି ଯାଇଥିଲେ ଜମିନ ବାଡ଼ି ଜୁତେ ଜୁତା ଦେଇକରି ପଲେଇ ଆଇଥିତେ। ହଁ ଗୋ ମୋର ଅଣଗଥ ତ। ମୁଇଁ କାଁ ବୋଲି କହୁଛେଁ ବୁଝି ନାଇଁ ପାରବାର୍। ମାଇନ୍ ଧାଇନ୍ ବୋଲି ଗୁଟେ କଥାଟେ ଥିସି, ସେମାନଙ୍କୁ ମୁଇଁ ଭଞ୍ଜା ବଲସି, ସେମାନେ ହଉଛନ୍ ମୋର୍ ମାନ୍ୟରେ ଭଣଜା ଲାଗବେ। ଯେ ନାଇଁ ଚଲେ। ନାଇଁ ଚଲେ। ତମରଟା ନାଇଁ ଚଲେ। ନାଇଁ ଚଲେ। ବୁଆ, ମୋର୍ ବୁଆ ମୋର୍ ନନାକେ ରଖିଛେ ଯେ ଚଲୁଛେ। ହଗୋ, କେନ୍ତା କରି? ଆରେ ଇମାନେ ଗୁଟେ ଗୁଟେ ମାଇ ଭଞ୍ଜା ନି ଚଲବାର୍। ଯେ କେନ୍ତା କରି ରଖିଲେ କହ ତ? କାଣା କେନ୍ତା କରି? କେନ୍ତା କରି ରଖିଲେ ତମର ବୁଆ ତମର ନନାକେ? ମତେ ଏ କଥା କହେଲେ ବଡ଼ା ଦୁଃଖ ଲାଗ୍ସି ଗୋ। ନାଇଁ ଦୁଃଖ ଲାଗୁ, କହ ଟିକେ ଶୁନମୁ ଆମେ। ମୋର୍ ମାମୁ ବରଗଡ଼ରେ ଟ୍ରାକ୍ଟର ଚଲଉଥିଲେ। ହଁ, ହଁ। ମୋର୍ ନନାକେ ହେନକେ ବଟେଇ ଥିନୁ ଗୋ। ଯେ ମୋର୍ ମାମୁ ଏନ୍ତା କୁକୁରା ଡଖାକେ ଯାସି, ଭଞ୍ଜା ମାଡ଼ାନ୍ଟେ ପଡ଼ିଛେ, ମଡ଼େଇ ଦେମି ବୋଇଲେ। ଗଲେ, ଆର୍ ଏନ୍ତା କରି ଦି ଭାଉଁରେ ଦେଲେ, ପଛାଡୁ କରି ଘୁଚାଲେ। ଘାଇକିରି ଚକା ପଲଟି ହେଇଗଲା, ଘାଇକିରି ପଟ ଆର୍ ଘାଇକିରି ଭଟ। ତାପରେ କେନ୍ତା କଲା? ମୋର୍ ମାମୁର୍ ପୁଟା ଫାଟି ଘାଇକିରି ମରିଗଲେ। ମରିଗଲେ। ତାପରେ? ଏଟା ମୋର୍ ନନାକେ ମୋର୍ ବାପା ଭାବଲେ ଗୋ, କାଁ କରି ମୋର୍ ବୁହାନି ନେ ଏକଲା ରହେବା, ଏତେ ଗୁଲଗୁଲା ହେବା ବୋଲେ, ଆର୍ ମୋର୍ ବାପା ମୋର୍ ନନାକେ ଧରି ଆନଲେ ଆର୍ ତାକର୍ ଭାଗେ ପକାଲେ। ତାପରେ ରଖଲେ? ହଁ, ଘରେ ରଖଲେ, ମାଖନ୍ ଘସନ୍, ପିନ୍ଧନ୍ ପଟନ୍, ଖାନା ପିନା ସବୁ ମୋର୍ ବୁଆ ବୁଝସି। ଆରୁ ଆଜ୍ଞା, ଗୁଟେ କଥାବାର୍ତ୍ତା ଚଲଲା ବେଲେ କାଏଁ ଡିଷ୍ଟର୍ବ କରୁଛନ୍ ମଝିରେ? ଆଗୋ, ଆର୍ ଜମିନ ବି ଅଧା ଏକର ମୋର୍ ନନା ନାଁରେ କରିଦେଇଛନ୍ ଯେ ବୁହା ରେ, ଏଟା କମାବୁ ଧମାବୁ ଖାଇବୁ ବୋଇଲେ। ହଁ। ଆର୍ ମୋର୍ ନନା ଆମର୍ ଘରେ ରହେସନ୍। ବୋଇଲେ ତମର ବୁଆ ତମର ନନାକେ ରଖଲେ ବୋଲେ? ହଁ, ରଖିଛନ୍। ବୋଇଲେ ଛୁଆ ପିଲା କେତେଟା ହେଲାନ ଗୋ? ନା ରେ ବାଇରେ, ମୋର୍ ମାମୁ ତ ମଲେ ଆର୍ ଛୁଆ ପିଲା ହେବେ କେଁ? ହଗୋ, ତମର ବୁଆ ପରେ ତମର ନନାକେ ରଖଲେ। ବୋଇଲେ କେତେଟା ଛୁଆ ପିଲା ହେଲେନ ବୋଲଛେଁ? ମୁଇଁ ବିହା ହେଲେ ବୋଇଲି କେଁ? ହେଁ? କାଁ ସେ ବୋଇଲେ? ରଖଲେ ପରେ। ମାମୁ ମରଲେ ଯେ ମୋର୍ ନନାକେ ଆନିକରି ମୋର୍ ବାପା ଆମର୍ ଘରେ ରଖିଛନ୍। ପୋଷି ପାଲି କରି ରଖଲେ ମୋର୍ ନନାକେ ବୋଲସି ତ। ଯେ ହାଡ଼ମାଜି କରି ଖଉଛନ୍ ବୋଲେ ତ ପଟି ଯା। ହଏ, ତୋର୍ ବୁଆର୍ ମୁଡ୍ ଏଭେ ହାଡ଼ ସରେ ମିଲୁଛେ, ଏଭେ ତ ଗଞ୍ଜ ପିତର ରେ ଯେ ମକର ଲୋ, ଯାହା ହେଲାନ ହେଲାନ, ଯ ସେ ପିଲାକେ କହେବ ଯେ ସତେ କହିଛନ୍ କି ମିଛେ କହିଛନ୍ ଯେ ମୁଇଁ ପଚରାମି। ସତେ କେଁ? ହଁ, ହଁ। ଦେଖ, ଏନ୍ତା ହେଲେ ଯାଉଛେଁ। ଯ, ଯ। ପସ୍ତାବ ବାକି। ଆଇଲୋ। ଆଗ ଦୁତିକା ବୋଇଲେ ଯାଉଛି ମୁହିଁ, ଆର୍ ମୋ ବୋଲ ସୟାନି ମାନିଲ ନାହିଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରିଟେ କର, କିଛି ବାବୁଡ଼ା ଭୁନାର। ଆଗ ଦୂତୀ ପରବେଶ କୃଷ୍ଣ ପାଶର। ଯେ ଦକ୍ଷିଣ ଯଶୋଦା ସୁତ ପୁଛନ୍ତି କହ୍ନେଇ କି ବୋଇଲେ ରାଇ ସଜନୀ ଗୋ ସଜନୀ। ମତେ ବହୁରେ କହ ବୁଝାଇ ଗୋ ସଜନୀ। ହଏ କି ଦୁତି ସଜନୀ? ହଏ କି ବାପ ଧନ କଲା କେନ? ମୋର୍ ମାଇ କାଁ ବୋଇଲେ ଗୋ? ତୁମର ମାଇ? ଇଏ ମା, ତାକର ମାଇର କଥା କହୁଛନ୍ ଗୋ ମାମୁ। ମା ଗୋ, ତୁମର କଥା ଯେନ୍ତା କହିଦେନୁ, କେତେ ଚର୍ଚ୍ଚା କଲେ। ମୁଇଁ ଜାନିଛେଁ, ଶିକ୍ଷିତ ଘରର ଝି ବହ। ଓଏ, ଶିକ୍ଷିତ ଘରର ବେଲେ କାଁ କରସୁ? ଯେ ତମକୁ ବାନିଲେ ପିଲା। କାଁ ବଏଲା? ତମକୁ ବାନିଲେ। ଟୁନୁ, ମୁଇଁ କାଁ ଭଲ୍ ନି ଦିଶବାର୍ କାଁ ବୋ? ଏ ବୁଆ, ଭଲ୍ ଦିଶୁଛ ଯେ ହେଲେ ବି ବାହାନିଛନ୍। କାଁ ବଏଲେ? କାଁ ବଏଲେ? ମା ଗୋ, ହେ ପିଲା ତ ଛୋଟ ଅଛେ, ହେ ପିଲା ତ ବୁନ୍ଦେ ଅଛେ, ହେ ପିଲା ତ ଟିଚକଡ଼ଟା, ପିଚକଡ଼ଟା, ଫିଚକଡ଼ଟା ବଏଲେ, ଆର୍ ତାର୍ ନାକ୍ ତ ଛପତ ନଙ୍ଗଲ ହେବା ବଏଲା ଭାଇ, ଖାଇ। ତାର୍ ନାକ୍, ଆର୍ ବାବୁ ତ ଗାଡ଼ି ଶିଖିଛେ ସତ୍ କଥା, ହେଲେ କାଁ କରବୁ, କାଦ କରି ନି ଜାନେ ବଏଲେ। କାଦ, କାଦ କରି ନି ଜାନେ ବଏଲେ? ନି ଜାନୁ। ଏନ୍ତା କଥାବାର୍ତ୍ତା ଶୁନି ଆର୍ ନିରାଶ ହେଇକରି ପଲେଇ ଆଇଛେ। ଏ ଶୁନ, ସତ୍ କହ, ପ୍ୟାର ସେ କହ, ମୋର୍ ମାଇ କାଁ ବୋଲେ ଖାଲି କହିଦିଅ। ସତେ କେଁ? ବାବୁ ଗୋ, କାଁ ବୋଲବେ ଆରୁ ନା ଗୋ? ଫିରି ଆଏଲି ମା, ଫିରି ଆଏଲି, ତୁମ ଲାଗି କେତେ ନିନ୍ଦା ପାଏଲି। ଭାଇ, ଗେଞ୍ଜେ ଗେଞ୍ଜେ ପିଟି ଦେଲା। ସତେ? ନା ବୋ ଟୁନୁ। ନା ଗୋ। କହ, କହ। ଫିରି ଆଏଲି ଗୋ, ଫିରି ଆଏଲି, ଆର୍ ତୁମ ଲାଗି କେତେ ନିନ୍ଦା ପାଏଲି। ଏ କେତେ କରିଦେଲା ହିନିସା। ବାବୁ ନାଇଁ ବଏଲା ରାଧିକା। ବାବୁ ଗୋ, ଇଲା ପାଟି ଦୁଇ ଚାରି ବଏଲା ଗୋ। ଇଜ୍ଜତ ମୋର୍ କେତେ ନେଲା ମା, ଇଜ୍ଜତ ମୋର୍ କେତେ ନେଲା। ଆର୍ କେତେ କଥା କହିଦେଲା ଗୋ, ପିଠି ମାରି ଖେଦି ଦେଲା ମା, ମତେ ପିଠି ମାରି ଖେଦି ଦେଲା। ଆର୍ ତୁମର କଥା କହି କରି କେତେ ଗାଲି ଦେଲା, ତୁମର କଥା କହିଦେଲି କେତେ ଗାଲି କଲା। ଫିରି ଆଇଲି ଗୋ ପିଲା। ଏ ସୁନା, ନାଇଁ ବଏଲା ରାଧିକା, ଶ୍ୱଶୁର ବାବୁ ନାଇଁ ବଏଲା ରାଧିକା। ନାଇଁ ବଏଲା ରାଧିକା, ନିକ ବର୍ମା ନାଇଁ ବଏଲା ରାଧିକା। ବାବୁ ଗୋ, ତୁମର ମାଇ ନାଇଁ ବଏଲେ, ଆର୍ ମତେ କେତେ ଗାଲି ମାର କଲେ, ଆର୍ କାଁ ବଏଲେ ଜାନିଛ? କାଁ ବଏଲେ? ଯଦି ବି ହେ ପିଲା କହିଛ ବଏଲେ ଯୋ କହିଦେବ ଯେ ପିଲା ଘରେ ନିଜେ ଆସଲେ ଆମେ ବିଶ୍ୱାସ କରମୁ ବଏଲେ। ହେନ୍ତା ବଏଲେ ତ? ହଁ, ହଁ। ବାବୁ ଟୁନୁ, ଚାଲ ଯିମା। ଆରେ ବା, ବାଇକ୍ ବହରା। ହଁ। ଠିକ୍ ଅଛେ। ହେନ୍ତା ବଏଲେ ଜାନ ତ? ହଁ, ହେନ୍ତା ବଏଲେ। କେଡ଼େ ଆଶା କରିଛେ ଦେଖ, ହେଁ? ଟୁନୁ, ଚାଲ। ଯିବ ତୁମେ? ହଁ। ଦେଖିକି ଯିବ। ଆଜ୍ଞା। ବାଟ ଘାଟ ବୋଲି କଥାଟେ, ବାଟେ ବାଟେ ଗଖା ପଥରଟେ ଗାଡ଼ି ଦେଇଛେ ଯେ ବହୁ। ଠିକ୍ ଅଛେ, ଯ। ମୁଇଁ ଯାଉଛେ। ଯ ମା। ଆଗୋ ଦୂତୀ ଚଲିଲାନି ଯା ସଦନ। ରାଧାପୁରେ ଗଲେ ଗୋ ଭଗବାନ। ମିଥୁନ ଆଜ୍ଞା, ଦୂତୀଙ୍କର ଚେହେରାକେ ଦେଖିକରି, ଦୂତୀଙ୍କର ଭେଷକେ ଦେଖିକରି ମିଥୁନ ଆଜ୍ଞା କିଛି ଭାରତୀୟ ମୁଦ୍ରା